ସକାଳରୁ ସନ୍ଧ୍ୟା ଯାଏ ବହୁ ଅସାଧାରଣ ଘଟଣା ସବୁ ଖୁବ୍ ସାଧାରଣ ଭାବେ ଘଟିଯାଏ ତାହାରି କୋଳରେ। ଅନନ୍ୟ ସେ ଅନୁଭବ, ଅଙ୍ଗାର ସେ ଅନୁଭୂତି। ଗାଁରେ ମା ସାଜି ଜନ୍ମ ଦେଇଛି ଏ ମାଟିର ଅସରନ୍ତି ଲୋକକଳା, ସାହିତ୍ୟ, ସଭ୍ୟତା ଆଉ ସଂସ୍କୃତିକୁ।
न देई जे बाबुआणी कबाट केला दाता पणे बड़ी नाम पड़ुअछि डका दान देले मातुम वज्रह शंखा गन्ना गन्ना आलू दियो बुदा बुदा सर से घर माउसी दियो चेना एक खारू